ܐܓܪܬܐ ܕܦܘܠܘܣ ܫܠܝܚܐ ܬܪܝܢܝܬܐ ܩܐ ܩܘܪ̈ܢܬܝܐ، ܩܦܠܐܘܢ ܕ5. ܐܕܝܐ ܒܝܕܥܝܐ ܝܘܚ ܕܐܢ ܡܫܟܢܢ ܐܪܥܢܝܐ ܦܐܫ ܣܬܝܪܐ، ܐܝܬܠܢ ܒܢܝܢܐ ܥܠܡܝܢܝܐ ܡܢ ܐܠܗܐ ܓܘ ܫܡܝܐ ܕܠܐ ܝܠܗ ܦܝܫܐ ܒܢܝܐ ܒܐܝܕܬ̈ܐ. ܒܘܬ ܕܐܗܐ ܬܢܘܚܐ ܝܘܚ ܘܫܗܘܬܐ ܝܘܚ ܕܦܝܫܚ ܡܠܒܫܐ ܒܝܬܢ ܫܡܝܢܝܐ. ܣܒܒ ܐܝܡܢ ܕܦܝܫܚ ܡܠܒܫܐ، ܠܐ ܦܝܫܚ ܚܙܝܐ ܫܘܠܚܝ̈ܐ. ܟܡܐ ܕܝܘܚ ܒܐܗܐ ܡܫܟܢܐ ܦܓܪܢܝܐ، ܬܢܘܚܐ ܝܘܚ ܡܢ ܝܘܩܪܐ، ܣܒܒ ܠܐ ܒܥܝܚ ܕܦܝܫܚ ܫܘܠܚܐ ܐܝܢܐ ܕܦܝܫܚ ܡܠܒܫܐ، ܕܡܝܘܬܐ ܦܐܫ ܒܠܝܥܐ ܒܚܝ̈ܐ. ܐܠܗܐ ܝܠܗ ܗܘ ܕܩܡ ܗܕܪ ܠܢ ܠܐܗܐ ܢܝܫܐ، ܘܩܡ ܝܗܒܠ ܠܢ ܪܗܘܢܐ ܕܝܠܗ ܪܘܚܐ. ܗܕܟܐ ܒܟܠ ܥܕܢܐ ܚܬܪܓܡ ܝܘܚ ܘܒܝܕܥܝܐ، ܟܡܐ ܕܒܥܡܪܐ ܝܘܚ ܒܐܗܐ ܦܓܪܐ ܪܚܩܐ ܝܘܚ ܡܢ ܡܪܝܐ. ܣܒܒ ܒܚܝܐ ܝܘܚ ܒܗܝܡܢܘܬܐ، ܠܐ ܒܚܙܝܬܐ. ܚܬܪܓܡ ܝܘܚ ܘܒܚܫܒܐ ܒܘܫ ܨܦܝܝ ܝܠܗ ܕܗܘܚ ܪܚܩܐ ܡܢ ܐܗܐ ܦܓܪܐ ܕܗܘܚ ܥܡ ܡܪܝܐ. ܒܘܬ ܕܐܗܐ ܚܦܘܛܐ ܝܘܚ ܕܫܦܪܚ ܩܡܘܗ، ܐܢ ܗܘܚ ܒܥܡܪܐ ܒܐܗܐ ܦܓܪܐ ܝܢ ܠܒܕܪ ܡܢܗ. ܣܒܒ ܘܠܐ ܝܠܗ ܕܟܠܢ ܟܠܚ ܩܡ ܟܘܪܣܝܐ ܕܕܝܘܢ ܕܡܫܝܚܐ. ܟܠ ܚܕ ܦܐܫ ܦܪܝܥܐ ܒܘܬ ܡܢܕܝ ܕܥܒܝܕܐ ܠܗ ܐܝܡܢ ܕܒܚܝܐ ܗܘܐ ܒܦܓܪܐ، ܛܒܐ ܝܢ ܒܝܫܐ. ܘܒܗܝ ܕܒܝܕܥܝܐ ܝܘܚ ܡܘܕܝ ܝܠܗ ܙܕܘܥܬܐ ܕܡܪܝܐ، ܒܥܒܕܐ ܝܘܚ ܕܐܢܫ̈ܐ ܗܡܢܝ، ܠܐܠܗܐ ܦܝܫܐ ܝܘܚ ܓܠܝܐ. ܘܐܝܬ ܠܝ ܗܝܒܝ ܕܐܘܦ ܠܐܢܝܬܘܟܘܢ ܦܝܫܐ ܝܘܚ ܓܠܝܐ. ܠܐ ܝܘܚ ܡܢܕܪܫ ܒܚܩܪܐ ܓܢܢ ܠܟܣܠܘܟܘܢ، ܐܝܢܐ ܒܝܗܒܘܟܘܢ ܝܘܚ ܦܪܣܬ ܕܫܩܠܝܬܘܢ ܫܘܒܗܪܐ ܒܝܢ، ܘܕܓܘܒܝܬܘܢ ܠܐܢܝ ܕܫܩܠܝ ܫܘܒܗܪܐ ܡܢ ܦܬܐ ܘܠܐ ܡܢ ܠܒܐ. ܐܢ ܫܝܕܢ̈ܐ ܝܘܚ، ܩܐ ܐܠܗܐ ܫܝܕܢ̈ܐ ܝܘܚ، ܘܐܢ ܗܘܢܢ̈ܐ ܝܘܚ، ܩܐ ܕܝܘܟܘܢ ܗܘܢܢ̈ܐ ܝܘܚ. ܣܒܒ ܚܘܒܐ ܕܡܫܝܚܐ ܡܠܝܘܨܢ ܝܠܗ، ܣܒܒ ܗܡܘܢܐ ܝܘܚ ܒܐܗܐ، ܕܚܕ ܡܝܬ ܠܗ ܡܢ ܓܒܐ ܕܟܠܝܗܝ، ܒܣ ܟܠܝܗܝ ܡܝܬ ܠܗܘܢ. ܘܗܘ ܡܝܬ ܠܗ ܡܢ ܓܒܐ ܕܟܠܝܗܝ، ܕܐܢܝ ܕܝܢܐ ܚܝ̈ܐ ܐܚܪܢܐ ܠܐ ܚܝܝ ܩܐ ܓܢܝܗܝ، ܐܝܢܐ ܩܐ ܗܘ ܕܡܝܬ ܠܗ ܒܘܬ ܕܝܗܝ ܘܩܝܡ ܠܗ. ܒܣ ܡܢ ܐܕܝܐ ܠܐ ܝܕܥܚ ܠܐܢܫܐ ܡܢ ܚܙܝܬܐ ܕܟܝܢܐ ܐܢܫܝܐ. ܐܘܦ ܐܢ ܕܗܕܟܐ ܝܕܥ ܠܢ ܠܡܫܝܚܐ، ܐܝܢܐ ܡܢ ܐܕܝܐ ܠܐ ܝܕܥܚ ܠܗ ܗܕܟܐ. ܣܒܒ ܟܠ ܡܢ ܕܝܠܗ ܒܡܫܝܚܐ ܒܪܝܬܐ ܚܕܬܐ ܝܠܗ. ܡܢܕܝܢ̈ܐ ܥܬܝܩ̈ܐ ܥܒܝܪܗܘܢ، ܟܠ ܡܢܕܝ ܗܘܐ ܠܗ ܚܕܬܐ. ܟܠܗ ܐܗܐ ܡܢ ܐܠܗܐ ܝܠܗ، ܗܘ ܕܩܡ ܣܙܓܪ ܠܢ ܥܡܗ ܒܝܕ ܡܫܝܚܐ ܘܩܡ ܝܗܒܠ ܠܢ ܚܠܡܬ ܕܣܙܓܪܬܐ. ܘܐܗܐ ܝܠܗ، ܕܐܠܗܐ ܣܙܓܘܪܐ ܝܗܘܐ ܥܠܡܐ ܥܡ ܓܢܗ ܒܝܕ ܡܫܝܚܐ، ܘܠܐ ܚܘܫܒܢ ܐܠܝܗܝ ܚܛܝܬܝܗܝ، ܘܝܗܒܠ ܠܗ ܐܠܢ ܗܡܙܡܢ ܕܣܙܓܪܬܐ. ܗܕܟܐ ܐܚܢܢ ܡܢ ܓܒܐ ܕܡܫܝܚܐ ܐܝܙܓܕܐ ܝܘܚ، ܘܐܝܟ ܕܐܢ ܐܠܗܐ ܦܪܦܘܠܐ ܝܠܗ ܒܝܕ ܕܝܢ. ܡܢ ܓܒܐ ܕܡܫܝܚܐ ܒܛܠܒܐ ܝܘܚ ܡܢܘܟܘܢ، ܣܙܓܪܘܢ ܥܡ ܐܠܗܐ. ܐܠܗܐ ܥܒܕ ܠܗ ܠܗܘ ܕܠܐ ܝܕܥ ܗܘܐ ܚܛܝܬܐ ܕܗܘܐ ܚܛܝܬܐ ܡܢ ܓܒܢ، ܕܐܚܢܢ ܗܘܚ ܒܝܗ ܙܕܝܩܘܬܐ ܕܐܠܗܐ.